ཁ་བ་ལ་ནི་གངས་ཅན་ལྗོངས་སུ་ངའི་རྩ་བའི་བླ་མ་འཁྲུངས་ལ་སོང་། གུང་ཐང་བསྟན་པའི་སྒྲོན་མེ་ལ་ངའི་འདིར་གནས་ཀྱི་བླ་མ་ལ། བླ་མ་ལ་རིན་པོ་ཆེ། འཛམ་བུ་གླིང་འཛམ་བུ་གླིང་ལ་ཐུགས་རྗེ་ཆེ། འཛམ་བུ་གླིང་འཛམ་བུ་གླིང་ལ་ཐུགས་རྗེ་ཆེ། བླ་མ་ལ་རིན་པོ་ཆེ། འཛམ་བུ་གླིང་འཛམ་བུ་གླིང་ལ་ཐུགས་རྗེ་ཆེ། འཛམ་བུ་གླིང་འཛམ་བུ་གླིང་ལ་ཐུགས་རྗེ་ཆེ། བླ་མ་ལ་རིན་པོ་ཆེ། འཛམ་བུ་གླིང་འཛམ་བུ་གླིང་ལ་ཐུགས་རྗེ་ཆེ། འཛམ་བུ་གླིང་འཛམ་བུ་གླིང་ལ་ཐུགས་རྗེ་ཆེ། ཨོ་བཀྲ་ཤིས་བདེ་ལེགས། མཉམ་དུ་ཤོག་ཨ། གཅིག་གཉིས་གསུམ། ཨ་ཁུ་སློབ་ཁྲིད་ལ་བསྡད་དེ་མ་སོང་བ་དེ། གཅིག་གཉིས་གསུམ། ཨོ་ལ་ས་རུ། ཨོ་ཅེ་ཅེ་ཅེ། གླུ་ལེན་བྱེད་དུ། གླུ་ལེན་བྱེད་དུ། ཨང་དང་པོ་རེད། ཨང་དང་པོ། ཡེ་ཁྲོམ་རེ་བ་རེད་ལེ། ཡེ་ཁྲོམ་རེད། ཨ། ཟླ་བ་སྒྲོལ་མ། མིག་དམར་སྒྲོལ་མ། ལྷག་པ་སྒྲོལ་མ། ཕུར་བུ་སྒྲོལ་མ། པ་སངས་སྒྲོལ་མ། སྤེན་པ་སྒྲོལ་མ། ཉི་མ་སྒྲོལ་མ་ཡིན་ན། ཡང་ན་གཡུ་སྒྲོན་ཆོས་སྒྲོན་གསལ་སྒྲོན་དཔལ་སྒྲོན་ག་རེ་ཡིན་ན་གསུངས་དང་། ཟླ་བ་ལྷ་མོ། མིག་དམར་ལྷ་མོ། ལྷག་པ་ལྷ་མོ། ཕུར་བུ་ལྷ་མོ། པ་སངས་ལྷ་མོ། སྤེན་པ་ལྷ་མོ། ཉི་མ་ལྷ་མོ་ཡིན་ན། ཡང་ན་དཔལ་སྐྱིད་ཆོས་སྐྱིད་དབྱངས་སྐྱིད་འཛོམས་སྐྱིད་ག་རེ་ཡིན་ན་གསུངས་དང་། ཨེ་བུ་མོ་ལགས། ཁྱེད་རང་མིང་ལ་གང་ཡིན། ཁྱེད་རང་མིང་དེ་ངས་གི་ལག་པའི་སྒང་ལ་བྲིས་ཆོག། བུ་མོ་ཁྱེད་རང་བུ་ངའི་སྐོར་ལ་རྩིས་རྒྱག་བྱེད་དགོས་མ་རེད། སྐད་ཆ་དྲི་དགོས་མ་རེད། བསམ་བློ་བཏང་དགོས་མ་རེད། དོགས་པ་བྱེད་དགོས་མ་རེད། བུ་ངའི་སྐོར་ལ་མོ་རྒྱག་དགོས་མ་རེད། སེམས་ཁྲལ་བྱེད་དགོས་མ་རེད། ཞེད་སྣང་བྱེད་དགོས་མ་རེད། ང་རང་ཡིན་ན་ཁྱེད་རང་སྐོར་ལ་དེ་འདྲ་གི་དོགས་པ་དང་རྣམ་རྟོག་གང་ཡང་མི་འདུག། མི་ཚེ་འདི་ན་བོད་པའི་བུ་མོ། རྒྱ་གར་བུ་མོ། འཛམ་གླིང་བུ་མོ་མང་པོ་མཐོང་བྱུང་། ཁྱེད་རང་མདུན་ལ་བོད་ཀྱི་མཛངས་མ། རྒྱ་གར་མཛངས་མ། འཛམ་གླིང་མཛངས་མ་ག་རེ་ཡིན་ཡང་ཁྱོད་ལས་ལྷག་པ་སུ་ཡང་མི་འདུག། བུ་མོ་ཁྱོད་ཀྱི་རྣམ་པ་རྣམ་འགྱུར། ཁ་མིག་སྣ་ཁུ་ཨམ་ཅོག་དབུགས་དང་ཤམ་ཐབས། སྤྱོད་པ་གཤིས་ཀ་ཁ་ཚེག་པོ། སེམས་པ་བཟང་པོ། ཁྱོད་དང་མཉམ་དུ་དགའ་པོ་དེ་གཏིང་ཟབ་པོ་བྱེད་སྙིང་བྲོ་གི། ཧ་བུ་མོ་ལགས། ཁྱེད་རང་མིང་ལ་གང་ཡིན། ཁྱེད་རང་མིང་དེ་ངས་གི་མཇིང་པའི་སྒང་ལ་བྲིས་ཆོག། ཟླ་བ་ཕུ་ཏི། མིག་དམར་ཕུ་ཏི། ལྷག་པ་ཕུ་ཏི། ཕུར་བུ་ཕུ་ཏི། པ་སངས་ཕུ་ཏི། སྤེན་པ་ཕུ་ཏི། ཉི་མ་ཕུ་ཏི་ཡིན་ན། ཡང་ན་གཡང་འཛོམས། དཔལ་འཛོམས། ཆོས་འཛོམས། ནོར་འཛོམས་ག་རེ་ཡིན་ན་གསུངས་དང་། ཟླ་བ་སྒྲོལ་མ། མིག་དམར་སྒྲོལ་མ། ལྷག་པ་སྒྲོལ་མ། ཕུར་བུ་སྒྲོལ་མ། པ་སངས་སྒྲོལ་མ། སྤེན་པ་སྒྲོལ་མ། ཉི་མ་སྒྲོལ་མ་ཡིན་ན། ཡང་ན་གཡུ་སྒྲོན། ཆོས་སྒྲོན། གསལ་སྒྲོན། དཔལ་སྒྲོན་ག་རེ་ཡིན་ན་གསུངས་དང་། བུ་མོ་ཁྱེད་རང་བུ་ངའི་སྐོར་ལ་རྩད་གཅོད་བྱེད་དགོས་མ་རེད། བསམ་བློ་བཏང་དགོས་མ་རེད། སྐད་ཆ་དྲི་དགོས་མ་རེད། དོགས་པ་བྱེད་དགོས་མ་རེད། བུ་ངའི་སྐོར་ལ་མོ་རྒྱག་དགོས་མ་རེད། སེམས་ཁྲལ་བྱེད་དགོས་མ་རེད། ཞེད་སྣང་བྱེད་དགོས་མ་རེད། ང་རང་ཡིན་ནའི་ཁྱེད་རང་སྐོར་ལ་དེ་འདྲ་གི་དོགས་པ་དང་རྣམ་རྟོག་གང་ཡང་མི་འདུག། མི་ཚེ་འདི་ན་བོད་པའི་བུ་མོ། རྒྱ་གར་བུ་མོ། འཛམ་གླིང་བུ་མོ་མང་པོ་མཐོང་བྱུང་། ཁྱེད་རང་མདུན་ལ་བོད་ཀྱི་མཛངས་མ། རྒྱ་གར་མཛངས་མ། འཛམ་གླིང་མཛངས་མ་ག་རེ་ཡིན་ཡང་ཁྱོད་ལས་ལྷག་པ་སུ་ཡང་མི་འདུག། བུ་མོ་ཁྱོད་ཀྱི་སྤོ་སྤོ་རྨོ་རྨོ། པཱ་ལགས་ཨ་མ་ལགས། ཨ་ཁུ་ཨ་ཞང་། ཨ་ནེ་ཨ་སྲུ། ཅོ་ཅོ་ཨ་ཅག། གྲོགས་པོ་གྲོགས་མོ། གྲོང་པ་ཁྱིམ་མཚེས་ཚང་མ་ཐུག་ནས་ཁྱེད་རང་གི་མིང་དེ་གཅིག་པོ་བྲིས་སྙིང་བྲོ་གི། ཧེ་བུ་མོ་ལགས། ཁྱེད་རང་མིང་ལ་གང་ཡིན། ཁྱེད་རང་མིང་དེ་ངས་གི་སྤྲང་གོ་སྒང་ལ་བྲིས་ཆོག། ཟླ་བ་སྒྲོལ་མ། མིག་དམར་སྒྲོལ་མ། ལྷག་པ་སྒྲོལ་མ། ཕུར་བུ་སྒྲོལ་མ། པ་སངས་སྒྲོལ་མ། སྤེན་པ་སྒྲོལ་མ། ཉི་མ་སྒྲོལ་མ་ཡིན་ན། ཡང་ན་གཡུ་སྒྲོན་ཆོས་སྒྲོན་གསལ་སྒྲོན་དཔལ་སྒྲོན་ག་རེ་ཡིན་ན་གསུངས་དང་། ཟླ་བ་བྷོ་ཊི། མིག་དམར་བྷོ་ཊི། ལྷག་པ་བྷོ་ཊི། ཕུར་བུ་བྷོ་ཊི། པ་སངས་བྷོ་ཊི། སྤེན་པ་བྷོ་ཊི། ཉི་མ་བྷོ་ཊི།